ປ້າໂທ້ ງາມເດ້ພີ່ນ້ອງເອີຍເນາະ. ເຂົາເຈົ້າມາຖ່າຍຮູບເດ້. ໃຊ່ ເຮົາກໍລອງເບິ່ງເອົາ. ແຊະ ແຊະ ນີ້ເອົາ ເຂົາ ໃຜຖ່າຍໃຫ້ AI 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 ເອົາ ສະບາຍດີ ພີ່ນ້ອງເອີຍ ກາບທັກທາຍສະບາຍດີເດີພີ່ນ້ອງ ທັກທາຍສະບາຍດີເໝິດ ເສື້ອຜ້າໜ້າແພບໍ່ ຫຼືວ່າເຄື່ອງແຈກພີ່ນ້ອງເອີຍເນາະ. ໂດຍ ກໍໂອເຄ ບ່າວນິວກໍຍິງສາຍຕົງມາແຕ່ເຮືອນນ້ອງນ້ອຍເລີຍພີ່ນ້ອງເອີຍເນາະ. ມາແລ້ວກໍກະວົນກະວາຍບາດນີ້ພີ່ນ້ອງເອີຍ ຫາລົດຫາລາງ ເພາະວ່າພໍ່ຂີ່ລົດໃຫຍ່ ບ່າວນິວຂີ່ລົດຈັກເດ້ມື້ນີ້. ກະໄດ້ລົດມາແລ້ວກະໄປຈວດບາດນີ້ພີ່ນ້ອງເອີຍເນາະ. ກະຊິເດີນທາງໄປຫາພະອາຈານເພິ່ນຢູ່ນາຊາຍ. ໂດຍ ແຕ່ນີ້ໄປກໍປະມານ 20 ກວ່າຫຼັກເນາະ ບ່າວບິນເນາະ. ໂອ້ ສະບາຍດີ ໂດຍ ມາໄດ້ຈັກມື້ແລ້ວພະອາຈານ? ເພິ່ງມາເຖິງ ຫາແຕ່ມາເຖິງ. ໂອ້ ມາ ຂອບໃຈ. ຊິໄປກໍໃຫ້ ແລ້ວແຕ່ເຂົາຊິເອົານຳ ກະຊວງຕ່າງ ໆ ມີ ເຮົາຈ້ຳໃຫ້ກໍໄດ້ ມີເດັກນ້ອຍເຮົາກໍເລືອກຈ້ຳໃຫ້ກໍໄດ້. ເອົາ ໂທ້ ໄວອີ່ຫຼີເນາະ. ຊ່ວຍງານບຸນເນາະພີ່ນ້ອງເນາະ ບໍ່ແມ່ນເງິນກິນທານເດີພີ່ນ້ອງເດີເນາະ ເງິນຊ່ວຍງານບຸນພີ່ນ້ອງເອີຍ. ເພາະວ່າກິນທານບ່າວນິວມາບໍ່ໄດ້ ກໍບໍ່ເປັນຫຍັງດອກເນາະພີ່ນ້ອງເນາະ ກໍໂອ້ລົມກັນເຂົ້າໃຈກັນແຫຼະ ທີມງານກໍໄດ້. 700 ບາດກໍເປັນເງິນ 400,000 ແຕ່ວ່າຂ້ອຍຕື່ມໃຫ້ເປັນ 500,000 ເລີຍຫັ້ນນະ. ມີແຕ່ຮັບໄວ້ເດີ. ເຈົ້າລ່ຳເຈົ້າລວຍເດີ. ໂດຍ ແລ້ວກະອັນນີ້ສ່ວນຂອງຂ້ອຍ ຂ້ອຍກະບໍ່ໄດ້ກິນທານນຳ ຂ້ອຍກະຮ່ວມທຳບຸນເດີ ຊິພາ ເພາະວ່າກິນທານກະບໍ່ໄດ້ກິນນະ ບ່າວນິວພີ່ນ້ອງເອີຍເນາະ ອີ່ຫຍັງກະບໍ່ໄດ້ນັ້ນເລີຍ. ມາຕາມຫຼັງກະກະໄວ້ວ່າໃຫ້ເພິ່ນສົ່ງສະການແລ້ວຈັ່ງຊິມາເປັນເຮືອນເປົ່ານະພີ່ນ້ອງເນາະ ມັນຈັ່ງ ຄືບ່າວນິວເວົ້າໄວ້ໃນຄລິບແລກຫັ້ນແຫຼະ ຄລິບທີ່ບ່າວນິວມາມື້ນັ້ນ. ຂອບອົກຂອບໃຈຫຼາຍໆເດີ ແມ່ຂອງທາງກັບບ່າວນິວ ທີ່ວ່າຝາກເງິນມາເຮັດບຸນເຮັດທານນຳ. ຈັ່ງໃດກະຂໍໃຫ້ແມ່ກັບບ່າວນິວສຸຂະພາບແຂງແຮງ ໂດຍ ເຂັ້ມແຂງ ລ່ຳລວຍເດີ ປາສະຈາກໂລກໄພໄຂ້ເຈັບ ເຮັງໆ ປັງໆ ລ່ຳໆ ລວຍໆ ເດີ. ເຊີນແວ່ເຊໂນ ເຊີນແວ່ເຊໂນ. ປ້າໂທ້ ງາມເດ້ພີ່ນ້ອງເອີຍເນາະ ເຂົາເຈົ້າມາຖ່າຍຮູບເດ້. ໃຊ່ ເຮົາກໍລອງເບິ່ງເອົາ. ແຊະ ແຊະ ນີ້ເອົາ ເຂົາໃຜຖ່າຍໃຫ້ AI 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 ເອົາ ສະບາຍດີ ພີ່ນ້ອງເອີຍ ກາບທັກທາຍສະບາຍດີເດີພີ່ນ້ອງ ທັກທາຍສະບາຍດີເໝິດທຸກຜູ້ທຸກຄົນ ບໍ່ວ່າຈະຢູ່ຝັ່ງລາວ ຝັ່ງໄທ ແລະກະຕ່າງປະເທດເດີພີ່ນ້ອງເດີເນາະ. ມາພົບກັນສອງໜຸ່ມມື້ນີ້ພີ່ນ້ອງເອີຍເນາະ ກະມີງານດ່ວນພີ່ນ້ອງເອີຍເນາະ ຈາກ ສາຍຕົງເລີຍ ສາຍຕົງ ພະອາຈານມາຈາກກາລະສິນພີ່ນ້ອງເອີຍເນາະ. ເພິ່ນໄດ້ທັກຫາບ່າວນິວເນາະພີ່ນ້ອງເນາະ ກໍເປັນລູກຫຼານເພິ່ນນັ້ນແຫຼະ ທັກຫາວ່າ ມາແວ່ຫຼິ້ນນຳອາຈານແດ່ ມາເອົາເສື້ອຜ້າໜ້າແພບໍ ຫຼືວ່າເຄື່ອງແຈກພີ່ນ້ອງເອີຍເນາະ. ໂດຍ ກໍໂອເຄ ບ່າວນິວກໍຍິງສາຍຕົງມາແຕ່ເຮືອນນ້ອງນ້ອຍເລີຍພີ່ນ້ອງເອີຍເນາະ. ມາແລ້ວກະກະວົນກະວາຍບາດນີ້ພີ່ນ້ອງເອີຍ ຫາລົດຫາລາງ ເພາະວ່າພໍ່ຂີ່ລົດໃຫຍ່ ບ່າວນິວຂີ່ລົດຈັກເດ້ມື້ນີ້. ກະໄດ້ລົດມາແລ້ວກະໄປຈວດບາດນີ້ພີ່ນ້ອງເອີຍເນາະ. ກະຊິເດີນທາງໄປຫາພະອາຈານເພິ່ນຢູ່ນາຊາຍ. ໂດຍ ແຕ່ນີ້ໄປກໍປະມານ 20 ກວ່າຫຼັກເນາະ ບ່າວບີເນາະ. ໂດຍ ກໍບໍ່ໄກປານໃດ ຖາມວ່າໄກກໍໄກ. ພີ່ນ້ອງເອີຍເນາະ ເປີດຄລິບຢູ່ເຊໂນເດີພີ່ນ້ອງເອີຍ ສອງໜຸ່ມເຮົາ. ເຊໂນ ອີກໜຸ່ມໜຶ່ງກໍຍັງ ຕິດພາລະກິດ ຕິດພາລະກິດທາງ ຍັງບໍ່ທັນ ເຮືອນປູ່ ເຮືອນແມ່ເຖົ້າ ໂດຍ ພໍ່ເຖົ້າເນາະພີ່ນ້ອງເນາະ ຍັງບໍ່ແລ້ວ. ຄະແນນວ່າງໆ ຕອນແລງກໍ ໄປ ມື້ແລງຊິໄປເນາະ. ໂດຍ ເພາະວ່າບ່າວນິວນີ້ໄປໄດ້ແລ້ວມື້ແລງ ເພາະວ່າເປັນເຮືອນເປົ່າ ວິດແລ້ວ ວິດແລ້ວ. ຖ້າບໍ່ວິດນີ້ ໂດຍ ເລືອດດັງອອກເລີຍ. ໂອ້ ມື້ນະຮາກເວົ້າ ນັ່ງບໍ່ກິນຫຍັງກະຮາກ ເອົ້າວ່າ ຜິດເດ້ ຜິດເດ້. ບ່າວວຽດກະເຈັບຊ່ວງນີ້ ແມ່ນບໍ່? ສາວເມກະເຈັບຫົວ ແຄມໃຜມີຫຍັງລະຜິດ. ຄືແບບສາວເມນີ້ກະເຄີຍຖືກເດ້. ຖ້າໃຜເຄີຍຖືກລະຜິດບໍ່? ກະປີມັນນຳນີ້ແຫຼະ ເພາະວ່າປີນີ້ບ່າວນິວຖືກປີອັນໄມ້ໜີບຄໍ ປີຊົງບໍ່ ປີຫຍັງ? ຫວະ ບໍ່ຮູ້ປານໃດເລື່ອງ. ຈັ່ງໃດກໍຝາກພີ່ນ້ອງຕິດຕາມໄປນຳກັນເດີພີ່ນ້ອງເອີຍເນາະ. ໂດຍ ເພິ່ນຊິເປັນໜ້າຕາແນວໃດ ເປັນພະອາຈານມາແບບໃດເນາະພີ່ນ້ອງເນາະ. ຍັງບໍ່ເຄີຍເຫັນເພິ່ນ ຍັງ ຄັ້ງແລກ. ເພຈກໍບໍ່ເຄີຍເຫັນ ເພາະວ່າອັນນີ້ເປັນເພຈຫຼານເພິ່ນບໍ່ ຫຼື ແຕ່ຫຼານເພິ່ນຕິດຕໍ່ມາເນາະ. ໂດຍ ເພາະວ່າຊາວນານີ້ກໍໃຫ້ບ່າວນິວໄປແຈກເຄື່ອງກໍສອງເທື່ອແລ້ວພີ່ນ້ອງເອີຍເນາະ. ໂດຍ ແຈກເຊໂປນພຸ້ນແຫຼະ ເສື້ອຜ້າໜ້າແພເນາະ. ໄປ ມີແຕ່ໄປກັນເລີຍເນາະ. ໄປ ຜູ້ Let's go. Let's go. ມາຂະໜາດເລີຍ. ແບບຍັງເປື້ອນໆຢູ່ນະພີ່ນ້ອງເອີຍເນາະ. ມາແຕ່ບ້ານຄົນປ່າເດ້. ໂດຍ ໄປ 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 ພີ່ນ້ອງເອີຍ ຮອດລະ ຮອດແລ້ວ ຮອດແລ້ວ ພະອາຈານເອີຍ. ສະບາຍດີເດີ ອາຈານ ສະບາຍດີ. ມາຈັກຄົນຄັບອາຈານ? ສາມ. ອໍ ຄັບ. ໜຶ່ງ ສອງ ໂອ້ ສະບາຍດີ. ໂດຍ ມາໄດ້ຈັກມື້ແລ້ວອາຈານ? ເພິ່ງມາເຖິງ. ຫາແຕ່ມາເຖິງ. ໂອ້ ມາ ຂອບໃຈຫຼາຍໆ. ລູກກະຜູ້ແຫຼະ ຫາແຕ່ມາແຕ່ດົງເຫັນ. ໂດຍ ແລ່ນມາເລີຍ. ເອົາໄດ້ເກາະ. ໂອ້ ຫາກະເຊົາຫວ່າງແລງນີ້. ທຳໄມທີ່ລາວຝົນດີຈັງ? ພາຍຸ ເລື້ອຍໆ ຄັບອາຈານ. ໄທໄມ່ດີເລີຍ. ທຸກວັນເລີຍ. ຂີ່ລົດມໍໄຊໄປງານກໍ ໂອ້ຍ ຝົນຕົກ. ຖະໜົນທີ່ມານັ້ນ ທົ່ງນາມີແຕ່ນ້ຳເລີຍ. ຄັບ. ອຸດົມສົມບູນແທ້. ຄັບ. ເຫັດລະໂງກກໍອອກເຍອະ. ຄັບ. ຍັງໄງກໍມາທີ່ລາວ. ຄັບ. ມາວັນນີ້ກໍກັບພຸ່ງນີ້ເຫຼືອຄັບ? ໃຊ່. ໂອ້ ກໍຈະມາສອງຮູບນັ້ນເລີຍ. ອໍ ຮູບໜຶ່ງເດີນໄມ່ໄດ້ ປວດຂາ. ຄັບ. ກໍຈະມາເຄຍງານນີ້ແຫຼະ. ສະບາຍດີເດີພໍ່. ໂດຍ ໂດຍ. ຄັບ. ສະບາຍດີເດີ. ສະບາຍດີ ສະບາຍດີ. ໂດຍ ພີ່ນ້ອງ ຫາແຕ່ເຄີຍເຫັນພະອາຈານເພິ່ນຄັ້ງແລກ ວ່ານິວກໍໄດ້. ອີກຜູ້ໜຶ່ງຄືອາຈານເອກ. ອໍ ຄັບ. ເພິ່ນວ່າຊິມານຳຢູ່ ພໍດີເພິ່ນຕິດທຸລະ ເລີຍບໍ່ໄດ້ມາ. ໂອ້ ເພິ່ນວ່າເອົາອັນນີ້ໄປກ່ອນ ຄັນມາງວດໜ້າເພິ່ນກໍຊິເອົາມາໃຫ້. ນີ້ບໍ່ຄັບ? ແມ່ນໆ ຂອງໃຫ້ໄປແຈກ. ອໍ ຄັບ. ມັນເອົາຂວມມາບໍ່ໄດ້ຫຼາຍ ເພາະມັນເຕັມຂອງຢ່າງອື່ນ. ຄະແນນມັນຫຼາຍໂລດ ເສຍພາສີເນາະ. ເສຍ ທຳມະດາ ທຳມະດາ. ຄັບ. ພີ່ນ້ອງເອີຍ ຫຼາຍ ທ່ຽວໃໝ່ ໂອກາດໃໝ່ຍັງມີ. ຄັບ. ເຄີຍເອົາໄປໃຫ້ຊາວນາຢູ່ ເອົາໄປເຊໂປນ ຂອງພະອາຈານແຫຼະ. ໄປເຊໂປນ. ຄັບ ເອົາໄປແຈກໃຫ້ຊຸດໜຶ່ງລະ ຊຸດທີສອງຍັງໄມ່ໄດ້ໄປເລີຍ. ຄັບ. ເພາະວ່າໄປບ່ອຍ. ຄັບ. ສະໄໝເຂື່ອນເຊນ້ຳເງິນ ຂາກໍໄປ. ຄັບ. ໂຮງບານໂຮງຮຽນ ໂອ້ຍ ໜ້າສົງສານ. ອໍ ຄັບ. ມີແຕ່ເອົາຂຶ້ນເລີຍເນາະ ພະອາຈານ ເອົາຂຶ້ນລົດເລີຍເນາະ. ໄປ ມີແຕ່ຂົນຂຶ້ນລົດເລີຍແຫຼະ. ໂອ້ຍ ທາງນິວມາເອົາເຄື່ອງ. ແມ່ນ ພະອາຈານເພິ່ນບອກມາເອົາເຄື່ອງໄປແຈກ. ອາດາບີ ເຈົ້າຂັບລົດຖອຍເຂົ້າມາກໍໄດ້. ໄປ ໄປ ຍັງຢູ່. ດຽວເພິ່ນຊິຖ່າຍຮູບເນາະພີ່ນ້ອງເນາະ ຖ່າຍເປັນທີ່ລະລຶກ ພີ່ນ້ອງເອີຍ. ກະມີແຕ່ໂຈະໄວ້ກ່ອນເນາະ ແລ້ວຈັ່ງໃດກໍຈັ່ງວ່າກັນເນາະພີ່ນ້ອງເນາະ. ຂໍຖ່າຍຮູບຖ່າຍຮອຍແລ້ວກໍຈັ່ງວ່າກັນເນາະພີ່ນ້ອງເນາະ. ໂດຍ ໄປ ໂຈະໄວ້ກ່ອນກໍໄດ້. ເອົາແຕ່ສາມສອບ ເອົາແຕ່ສາມສອບ. ປ່ຽນໃສ່ຖົງໃຫຍ່ສາມສອບເນາະ. ປ່ຽນເອົາກໍໄດ້. ເອົາໄປທຽບເທິງລົດ ບໍ່ທຽບນີ້ບໍ່? ອອກລົດ ເຂົ້າລົດ ເຂົ້າລົດ. ໄປ ແລ້ວແຕ່ສະດວກ. ເອົາ ຄືວ່າຢູ່ດົງເຫັນ. ອ່ະ ເຈົ້າໃຫ້ກໍໄດ້ ຫາໄດ້ແລ່ນ ພ້າວແລ່ນມາ. ໂອ້ ຢ້ານມັນຄ່ຳ ພະອາຈານເພິ່ນ ແຕ່ວ່າຄະແນນວ່າບໍ່ນັ້ນ ບາງເທື່ອມື້ອື່ນ ບາງເທື່ອຊິໄປມານັ້ນແຫຼະ. ໂດຍ ກັບຢ້ານບໍ່ພໍ້ພະອາຈານເພິ່ນນຳແດ່ນະ ກໍເລີຍວ່າ ຈະໄປຢູ່ພຸ້ນ ເຮົາໄປຊ່ວຍເຫຼືອຢູ່ພຸ້ນ ກຳລັງເຮັດເຮືອນໃຫ້ເຂົາ ກໍເລີຍວ່າໄປປະຈຳຢູ່ພຸ້ນ. ໃຫ້ດອກບໍ່ມາເຮົາໄປແຈກ. ເອີ ລາວໄປຕະຫຼອດເດ້ລາວ. ພໍໄດ້ມີແນວຕິດໄມ້ຕິດມືເນາະ. ເພິ່ນມາ ໂດຍ ເພິ່ນວ່າຢາກໄປອັນຫຍັງ ອັນດ່ານມົນ. ອໍ. ໂອ້ຍ ດ່ານມົນວ່າໄປຍາມນີ້ບໍ່ໄດ້ ເປື້ອນແລ້ວເນາະ. ໂອ້ຍ ຄັນດ່ານມົນລະມາເດືອນ 3 ເດືອນອັນ ເດືອນມີນາ ເດືອນອັນນັ້ນເນາະ ເດືອນ ມັນເປັນເດືອນ ກຸມພາ ມີນາ ກຸມພາ. ກຸມພາ. ເອີ ມັນເປັນເດືອນກຸມພາ ເພາະວ່າມີອັນເທດສະການຂອງເຂົານະ. ໄປລົດມາ. ດຽວຈັກໜ່ອຍກໍ ດຽວປ່ຽນມັນແລ້ວກໍໄດ້. ເອົາເບິດເລີຍບໍ່? ໂອ້ ປ່ຽນແຕ່ຕົວ ເອົາແຕ່ຕົວນັ້ນພໍແລ້ວ. ເອົາສອບນີ້ ສອບດຽວນີ້ ຊຸມໜຶ່ງທ່ານໄດ້ແຍກ ເອົາໄປແຍກໄດ້ບໍ່ລະ? ເອົາໄປໃສ່ສອບທີ່ເອົາ ໄດ້. ໄດ້ທີ່ເອົາມາໃຫ້ ເພາະວ່າ ດຽວເອົາໄປແລ້ວຖອກເຂົາເລີຍກໍໄດ້ ເຂົາເລືອກເອົາກໍໄດ້ນະ. ມັນຊິບໍ່ຄູ່ກັນ ມັນເປັນຄວາມໝາຍຢາກເຫັນຄູ່ກັນ. ໂດຍ ໂດຍ ໂດຍ. ຊິໄປກໍໃຫ້ ແລ້ວແຕ່ເຂົາຊິເອົານຳ ສອງສາມ ມີ ເຮົາຈຳໃຫ້ກໍໄດ້ ມີເດັກນ້ອຍເຮົາກໍເລືອກຈຳໃຫ້ກໍໄດ້. ໂດຍ. ມີທັງລົດ. ດຽວຖອຍລົດກ່ອນ ໄດ້ແຫຼະນະ ຂອບໃຈ. ເອີ. ເຈັງເອີຍ ເຈັງ ໄປອັນແບກ ໄປເອົາກະເປົາເຮືອນບັກກົກນຳມາ ມີສອງໜ່ວຍ ແຈ ໄປແມ່ນີ້ ໄປແບກມາໃນນີ້. ດຽວຂ້ອຍໄປ ເບິ່ງແດ່ຕິ ເອີ ເຮັດວຽກເຮັດງານ ເອົາ ອຶບ ອຶບ. ໂທ້. ໄວອີ່ຫຼີເນາະ ຈວດຈາດພີ່ນ້ອງເອີຍ. ຮະ ບໍ່ປິວດອກ ດຽວຖ້າເພິ່ນເອົາມາກ່ອນ. ຍາມເພິ່ນບອກເພິ່ນບໍ່ເວົ້າ ເພິ່ນກໍວ່າລືມເນາະ ຫຼືບອກ ບອກ ນັ້ນແຫຼະ ຂຽນໃຫ້ແດ່ ພະອາຈານດຽວ ພະອາຈານປະລິນຍາ ປະລິນຍາ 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 ປະລິນຍາໂນ ໄຊສົມພອນ ວົງເລັບດຽວ ຫຼວງພີ່ດຽວ ເຈົ້າສັວ ເອີ້ນເພິ່ນເຈົ້າສັວ ເອີ ຊື່ຫຼິ້ນເພິ່ນເອີ້ນດຽວ ແຕ່ວ່ານີ້ພາກັນເອີ້ນເຈົ້າສັວ. ເອົາກະແນວມັນຕົວະ ໄປຊິຊື່ແທ້ມາເຊັດຫຼິ້ນເນາະ. ເພິ່ນເປັນເຈົ້າອາວາດ ວັດໄຊສຸນທອນ ວັດໄຊສຸນທອນ. ອໍ ໂດຍ. ເວົ້າໃສ່ຄລິບເດ້ ວ່າເຈົ້າເວົ້າ ເຈົ້າເວົ້າ ໂອ້ຍ ພາສາຂ້ອຍເພິ່ນອ່ານບໍ່ໄດ້ເລີຍ ເດີ ອ່ານເວົ້າເລີຍ. ນິ້ວຂຽນເອົາ. ຫຶ? ມາຈະຂຽນຊື່ ເພິ່ນຊິພາສາເຮົາແໝ່ ເປັນ ເພິ່ນຈະອັນນັ້ນ ຂຽນໂລດ ພາສາ ໂດຍ ບອກຄືເພິ່ນຂຽນເອົາມັນຈັ່ງງ່າຍ. ຂຽນໂລດ ພາສາໄທອ່ານໄດ້ຢູ່. ເອີ ຂຽນພາສາໄທ ພາສາໄທເພິ່ນກໍໄດ້ ພະອະທິການນະຄັບ ພະຄູນີ້ກໍເພິ່ນ ເອີ ແລ້ວກໍຂຽນຊື່ ແມ່ນ ອ້າວ ຂອງແນວມາ ມັນບອກ ແມ່ບອກໃຫ້ໄປເອົາຢູ່ພຸ້ນນຳເດີ ວ່າບໍ່ໄປເອົາ ໂດຍ ເອົາແຕ່ ເອົາແຕ່ຢູ່ນີ້. ທຳມະດາຄັນມີຄົນໄປແຈກໃຫ້ນັ້ນ ເອົາມາໄດ້ຢູ່ ເຕັມຫຼັງລົດ. ໂດຍ. ເອົາມາເລື້ອຍໆ ຕົວນ້ອຍເພິ່ນກໍຈະໄປ ໂອເຄ. ໄປບໍ່ໄດ້ ເຮົາໄປບໍ່ໄດ້ ເຮົາກໍເຫຼືອຊຸມນີ້ແຫຼະໄປດຸ ໂຕຂ້ອຍຖ່າຍກີ້ນີ້ເດ້ ຂ້ອຍມີແລ້ວນີ້. ອໍ ໂອເຄ. ໃຜ ຍົກກໍໄດ້ບຸນນຳກັນ ໄດ້ຄອນເທັນຫຼາຍ ແຕ່ວ່າບໍ່ເວົ້າຊື່ ກູຮ້ອງຢູ່ວ່າລີລີ ເວົ້າໄອ້ເຈ້ ຮຶບ ບໍ່ປິວດອກ. ວ້າ ເຕັມຫຼັງກະບະພີ່ນ້ອງເອີຍ. ໄດ້ແຫຼະພີ່ນ້ອງເອີຍເນາະ. ເປັນຄົນລົງຜູ້ດຽວ. ອັນເດ ເຄື່ອງແດງຂ້ອຍກໍຢູ່ໃນກະເປົາ ອັນ ໄດ້ແລ້ວບໍ່ພະອາຈານ? ເຫັນແລ້ວລູກ. ພະອະທິການປະລິນຍາ ປະລິນຍາໂນ ເຈົ້າອາວາດວັດໄຊສົນທອນ ອະນຸເຄາະສິ່ງຂອງບໍລິຈາກ. ອໍ ຄັບ ດຽວໃຫ້ຈີກເອົາເລີຍບໍ? ໄມ່ໃຊ່ລູກເຫຼີ? ດຽວລູກຖ່າຍເອົາກໍໄດ້. ໄດ້ລະ ຄັບ ພະອາຈານຊື່ອະໄລຄັບ? ພະອາຈານຫຼວງຕາຊື່ ພະຄູສຸວັດທະນະ. ອໍ ຕາມນີ້ເລີຍເຫລອ? ພະຄູສຸວັດທະນະທຳມາພິລົມ ຮອງເຈົ້າຄະນະອຳເພີສາມໄຊ. ອໍ ຄັບ ດຽວລູກຂໍຖ່າຍ. ລູບຫົວເນາະ. ມີແຕ່ລູກຂໍກັບເລີຍເດີ ຄັບ ໃຈລູກ ໂດຍ ຂອບໃຈອາຈານ ພາລະໃຫ້ ໂດຍ ຂອບໃຈຫຼາຍໆ ຄັບ ມີແຕ່ຊິໄດ້ກັບປະພະອາຈານເດີ ຄັບ ໄປພີ່ນ້ອງເອີຍ ຂໍໂຕກ່ອນ ບາດນີ້ຈັ່ງວ່າກັນເນາະພີ່ນ້ອງເນາະ ເຄື່ອງຂອງເຮົາກະເຕັມ ມີແຕ່ຫາໂອກາດຂຶ້ນເຊໂປນບາດນີ້ພີ່ນ້ອງເອີຍ ແຕ່ວ່າ ນະປັດຈຸບັນນີ້ກະຍັງຂຶ້ນບໍ່ໄດ້ ຍັງເປື້ອນຢູ່ພີ່ນ້ອງເອີຍເນາະ ຍັງແບບ ຍັງວ່າແນວໃດ ຍັງຂີ້ຕົມຢູ່ເນາະ ຈັ່ງວ່າກັນ ເພາະວ່າລົດບໍ່ມີໂຟວິນເດ້ ຄະແນນວ່ານັ້ນກະດຽວຊິໄປຫາລົງແຖວເຮືອນນ້ອງນ້ອຍນຳແດ່ນະພີ່ນ້ອງເນາະ ມື້ອື່ນ ຫຼືວ່າມື້ໃດກໍຈັ່ງວ່າກັນ ໄປ ໂອເຄພີ່ນ້ອງເອີຍ ຈັ່ງວ່າກັນອີກເທື່ອໜຶ່ງເນາະ. ຮະ ວ່າຊິໄປກຸງເທບເດ້ເຮີ້ຍ ມີກະເປົາແຊກ ບໍ່ລອດແຫຼະ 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 ລອດແລ້ວ ວ້າຍ ອີຫຍັງອັນນີ້ ຈຸ່ມໆ ອໍ ຈຸ່ມຈີນ ຂ້ອຍຊື້ປີ້ງແບ້ເຂົາເລີຍ ໄປນີ້ແມ່ເຮີ້ຍ ເລັ່ງຢູ່ເຮີ້ຍ. ໄປແລ້ວ ງຽບເນາະ ງຽບເດ້ ໂອ້ ຕາຍ ຄືເຊແທ້ ທາງເພິ່ນກຳລັງຊິເຮັດຈຸ່ມຊັ້ນພີ່ນ້ອງເອີຍເນາະ ແລະມາກະບໍ່ມີຫຍັງພີ່ນ້ອງເອີຍເນາະ ທາງບ່າວນິວກະມີແນວມອບໃຫ້ເພິ່ນຢູ່ພີ່ນ້ອງເອີຍເນາະ ກະຊິເບິ່ງ ຊິມອບເງິນຂອງຜູ້ໃຫຍ່ພີ່ນ້ອງເອີຍເນາະ ຈຳນວນ 700 ບາດພີ່ນ້ອງເອີຍເນາະ ຕົກເປັນເງິນກີບກໍ 400,000 ປາຍ ແຕ່ບ່າວນິວເພີ່ມໃຫ້ເປັນ 500,000 ເລີຍເນາະພີ່ນ້ອງເນາະ ເລກກົມໆເລີຍ ກໍຊິມອບໃຫ້ທາງສາວເບວ ເປັນເງິນຊ່ວຍງານບຸນເນາະພີ່ນ້ອງເນາະ ບໍ່ແມ່ນເງິນກິນທານເດີພີ່ນ້ອງເດີເນາະ ເງິນຊ່ວຍງານບຸນພີ່ນ້ອງເອີຍ. ເພາະວ່າກິນທານບ່າວນິວມາບໍ່ໄດ້. ກໍບໍ່ເປັນຫຍັງດອກເນາະພີ່ນ້ອງເນາະ ກໍໂອ້ລົມກັນເຂົ້າໃຈກັນແຫຼະ ທີມງານກໍໄດ້ ກໍບໍ່ໄດ້ມີຈັ່ງໃດເນາະພີ່ນ້ອງເນາະ. ໃສ່ຊາວເບວເດ້ຊະເຮີ້ຍ. ປົກກະຕິນັ່ງອັນນີ້ເນາະ ມີເດ້ຕິ. ອ້າວ ກໍນັ່ງອົບອຸ່ນກັນເດ້. ເອີ ຕ້ອງມີແຫຼະ ເວົ້າ ກໍມີ ຈັກລົມຫຍັງແຫຼະກະ ນະ ຈົບແລ້ວ ເອົາໃຫ້ຊະ. ບໍ່ເສຍໃຈ ບໍ່ ຂ້ອຍບໍ່ໄດ້ຢາກໄດ້ເງິນ. ເອົາແຫຼະ ເອົາ ຈັບເອົາ ມັນເສຍໃຈເດ້ ມັນເສຍໃຈ. ແນ່ ເຮົາບໍ່ໄດ້ເປັນກໍມານັ່ງໃນນີ້ນີ້ມີແຫຼະ ຕ້ອງໄດ້ເວົ້າກັນ. ມີແນວເວົ້າກັນ. ເຂົ້າສຸດເຈົ້າ. ເອົາເນາະ ເຂົ້າວຽກເຂົ້າງານເຮົາບາດນີ້ພີ່ນ້ອງເອີຍ. ກະໂດຍ ສະບາຍດີ. ບ່າວນິວບໍ່ໄດ້ອອກກ້ອງ ຄົນດັງຄົນເດ້ເນາະ. ໂອ້ ຄົນດັງ ຄົນດັງ ຊ່ອງດັງເດ້ ຝາກຕິດຕາມບ່າວວີ Channel ເດີ. ເວົ້ານະສູ ເວົ້ານະ. ໄມຂ້ອຍຕາຍ ຈະອອກເລີຍປະມານນີ້ເນາະ. ໄມຈະເປັນຫຍັງ ໄປແລ້ວຈັ່ງວ່າກັນເລື່ອງໄມ. ກະງານກະແລ້ວໄປແລ້ວຄັນໜຶ່ງເນາະ ສາວເບວເນາະ ກະຍັງເຫຼືອອີກຄັນໜຶ່ງພີ່ນ້ອງເອີຍເນາະ ຄັນເຮັດບຸນເຮັດທານພີ່ນ້ອງເອີຍເນາະ ສົ່ງບຸນສົ່ງກຸສົນໄປໃຫ້ເພິ່ນພີ່ນ້ອງເອີຍເນາະ. ພຸ້ນແຫຼະ ບ່ອນພົບພູມເພິ່ນທີ່ເພິ່ນຢູ່ພຸ້ນແຫຼະພີ່ນ້ອງເອີຍເນາະ. ກະມື້ນີ້ກະເປັນມື້ສົ່ງສະການ ມື້ນີ້ເປັນມື້ເຮືອນເປົ່າເນາະ ງານເຮືອນເປົ່າພີ່ນ້ອງເອີຍ. ມາແລ້ວບາດນີ້ຝົນກະໄດ້. ຈັ່ງໃດກະ ທາງບ່າວນິວກໍບໍ່ໄດ້ມາມື້ນັ້ນເນາະ ທາງແມ່ເພິ່ນກໍມີ ແມ່ພອນພັນເພິ່ນຝາກເງິນມາຮ່ວມທຳບຸນນຳ ບໍ່ແມ່ນເງິນກິນທານເດີ ເງິນຮ່ວມທຳບຸນ. ແມ່ນເຮັດບຸນໃຫ້ເພິ່ນນັ້ນແຫຼະ. ໄປຕິ ຝົນບໍ່ເຮີ້ຍ? ໂອ້ ກຳລັງເວົ້າຄັກ. ພີ່ນ້ອງເອີຍ ຍ້າຍບ່ອນ ຝົນສາດທີໜຶ່ງ. ມາບາດດຽວນີ້ເນາະ ມາບາດດຽວເລີຍ. ກະມີເງິນຢູ່ 700 ບາດເດີ ສາວເບວເດີ ເພິ່ນຝາກມາຮ່ວມທຳບຸນນຳ. ກະ 700 ບາດກະເປັນເງິນ 400,000 ແຕ່ວ່າຂ້ອຍຕື່ມໃຫ້ເປັນ 500,000 ເລີຍຫັ້ນນະ. ມີແຕ່ຮັບໄວ້ເດີ. ເຈົ້າລ່ຳເຈົ້າລວຍເດີ. ໂດຍ ແລ້ວກະອັນນີ້ສ່ວນຂອງຂ້ອຍ ຂ້ອຍກະບໍ່ໄດ້ກິນທານນຳ ຂ້ອຍກະຊິຝາກກະຝາກມາບໍ່ໄດ້ ຈັກແນວໃດ ມັນບໍ່ທັນ ບໍ່ທ່ວງບໍ່ທັນ. ໜຶ່ງ ສອງ ສາມ ສີ່ ຫ້າ ອັນນີ້ສ່ວນຂອງຂ້ອຍກະ 500,000 ກີບຄືກັນ ກະຮ່ວມທຳບຸນເດີ. ເພາະວ່າກິນທານກະບໍ່ໄດ້ກິນນະ ບ່າວນິວ ພີ່ນ້ອງເອີຍເນາະ ຫຍັງກະບໍ່ໄດ້ນັ້ນເລີຍ. ມາຕາມຫຼັງກະກະໄວ້ວ່າໃຫ້ເພິ່ນສົ່ງສະການແລ້ວຈັ່ງຊິມາເປັນເຮືອນເປົ່າເນາະພີ່ນ້ອງເນາະ. ມັນຈັ່ງຄືບ່າວນິວເວົ້າໄວ້ໃນຄລິບແລກຫັ້ນແຫຼະ ຄລິບທີ່ບ່າວນິວມາມື້ນັ້ນແຫຼະ ກັ້ນໃຈມາມື້ນັ້ນ ສາວເບວເກືອບຕາຍ. ແລ້ວກໍວ່າເນາະ ພໍຮູ້ກັນຢູ່ເນາະ. ຄົນແພ້ກໍແພ້ອີ່ຫຼີເນາະ. ແມ່ນ ປີນີ້ແພ້ໃນປີນີ້ຂ້ອຍນະ ເຮັດຫຍັງກໍຄືແບບວ່າຂວັນອ່ອນຂວັນຍ້ອນໄປເບິດ. ຈັກແນວໃດພີ່ນ້ອງເອີຍ. ສຸຂະພາບຄັກນະເນາະ. ໂດຍ ເຮົາກັບໄປເບິ່ງຮູບມື້ກັບແມ່ຍ່າຂ້ອຍນີ້ ແມ່ນຫາຍວ່າ ນັ່ງກິນເຂົ້າ ອາຍາຫຼຸດອອກມາແຕ່ປາກ ພວກ ແມ່ນບໍ່ວະ. ເຈັບວ່າຊັ້ນ. ໂອ້ ແຕ່ກີ້ເນາະ ຊ່ຳແລ້ວບໍ່ບີ ຊ່ຳ ເຈົ້າ 80 ເທົ່າໃດ ນີ້ບໍ່ຈັກ 70 ປາຍ ເບັງໆ 70 ປາຍບໍ່ເຈົ້າ? ບໍ່ຊ່ຳບໍ່ບີ ຂ້ອຍ 68 ຕອນນະ. ແຕ່ວ່າມັນກໍເຕັມຫັ້ນນະ. ແມ່ນ ໂອ້ ມາດຽວນີ້ ໂຕແໜ້ນເດ້ເສື້ອ. ມາດຽວນີ້ກໍບໍ່ຢາກປຽບທຽບພຸ້ນແຫຼະ. ຈະຕົກໃຈພີ່ນ້ອງເນາະ ເກືອບເຄິ່ງໜຶ່ງແລ້ວ. ກະ ໄປຫຼາຍຢູ່ ບໍ່ເປັນຫຍັງ ກະໄດ້ຢູ່ດອກຊ່ຳນີ້ ມັນກະເລີ່ມດີໄຄໄປແດ່ລະ. ກະຄືຊິຊ່ຳນີ້ແຫຼະ ພີ່ນ້ອງ. ແລ້ວກໍມັນ ກະເປັນເງິນຂອງແມ່ພອນພັນເດີ ໂດຍ ທີ່ເພິ່ນຝາກມາຊ່ວຍບຸນເນາະ ກະ ໂດຍ ໂມບຸນນຳເນາະ. ໂດຍ ເຮັດບຸນນຳ. ຈັ່ງໃດກໍຂໍຂອບອົກຂອບໃຈຫຼາຍໆເດີ ແມ່ຄອນຄຳກັບບ່າວນິວ ທີ່ວ່າຝາກເງິນມາເຮັດບຸນເຮັດທານນຳ. ຈັ່ງໃດກໍຂໍໃຫ້ແມ່ກັບບ່າວນິວສຸຂະພາບແຂງແຮງ ໂດຍ ເຂັ້ມແຂງ ລ່ຳລວຍເດີ ປາສະຈາກໂລກໄພໄຂ້ເຈັບ ເຮັງໆ ປັງໆ ລ່ຳໆ ລວຍໆ ເດີ ສາ ສາທຸ ຂອບໃຈຫຼາຍໆເນາະ ໝູ່ຄູ່ບໍ່ປະບໍ່ຖິ້ມກັນພີ່ນ້ອງເອີຍ. ໂດຍ ບາງຄົນເພິ່ນມາບໍ່ໄດ້ ເພິ່ນກໍໂອນມາໃຫ້ຢູ່ ໂດຍ ກໍຫຼາຍຄົນຢູ່ ທີມງານກໍໄດ້ ບໍ່ໄດ້ປະບໍ່ຖິ້ມ. ໂດຍ ກໍມີແຕ່ສູ້ໆ ບາດນີ້. ໂດຍ ເພິ່ນໄດ້ຜ່ານແລ້ວ ຜ່ານ ລົດຄົນຝັນບໍ່ນີ້? ຄົນຝັນ ແມ່ນ ລົດຄົນຝັນອັນນີ້ ຄືຫຼາຍຖົງ ຄືຖົງຫຼາຍແຊກຄັກເນາະ ຊິໄປສົ່ງໝໍເສື້ອຂາວບໍ່? ໂອ້ຍ ໝໍເສື້ອຂາວຍັງຢູ່ລອດຢູ່ ໝໍເສື້ອດຳບໍ່ລອດເລີຍ ໝໍເສື້ອດຳນີ້ ໝໍເສື້ອດຳພີ້ ຊິໄດ້ຂ້າມໄທຄືກັນເລີຍ. ອັນນັ້ນ ພະອາຈານເພິ່ນມາຈາກອີ່ຫຍັງ? ໄທຫວາ? ມາຈາກໄທ ມາຈາກຝັ່ງໄທ ມາຈາກອັນຈັງຫວັດກາລະສິນ ເພິ່ນໄດ້ນັດໄປຮັບເຄື່ອງເສື້ອຜ້າ ເອົາໄປແຈກ. ໂອ້ ເສື້ອຜ້າບໍ່? ພາກັນມາແຕ່ສະຫວັນບໍ່ນີ້? ບໍ່ ຫາແຕ່ມາແຕ່ນາຊາຍ ມາແຕ່ດົງເຫັນ ໄປແລ່ນໄປນາຊາຍຕໍ່. ອໍ ກັບມາແຕ່ນາຊາຍມານີ້ ຖືວ່າສາຍຈວດນະ ພີ່ນ້ອງເອີຍເນາະ. ໄປ ພີ່ນ້ອງເອີຍ ເວົ້າຍືດຍາວ ເນາະ ເປັນຈັ່ງໃດ ໃສ່ເຮືອນນ້ອງນ້ອຍຮອດໃສແລ້ວ? ກະບໍ່ໄດ້ຖາມຫຍັງຊ້ຳເນາະ ວ່າແຕ່ຢາກໄປເທ້. ກະຕັ້ງວົງກົບໄດ້ແລ້ວ ກະໄດ້ເຄິ່ງໜຶ່ງນະ ເຄິ່ງເຮືອນ ຍັງເຫຼືອຊຸດເທິງເນາະ ກັບຝາໜຶ່ງ. ອຸປະກອນໄປທາງນີ້ຄົບເບິດແລ້ວບໍ່? ພໍເບິດແລ້ວ? ແມ່ນ ກະຖາມວ່າພໍເບິດແລ້ວບໍ່? ກະສ່ວນທີ່ໃຊ້ຫຼັກໆກະພໍເບິດແລ້ວ ແຕ່ຍັງເຫຼືອແຕ່ຂອງຕົກແຕ່ງບໍ່ ຍັງປຶກສາກັນຢູ່ ດຽວປຶກສາທີມງານວ່າເຫັນດີນຳບໍ່ ວ່າທາງນ້ອງນ້ອຍຢາກໄດ້ໃສ່ແກ້ວ ຊ່ອງແກ້ວຫັ້ນນະ. ໂດຍ ທາງໜ້າ ເຫັນນ້ອງນ້ອຍເພິ່ນເລືອກເອົາແກ້ວເນາະ ແວ່ນແກ້ວ. ແມ່ນ ຊ່ອງແກ້ວຫຍັງ? ແວ່ນແກ້ວ. ເປັນແວ່ນແກ້ວບໍ່? ບໍ່ ບໍ່ແມ່ນແວ່ນແກ້ວ ຊ່ອງແກ້ວສີ່ຫຼ່ຽມເດ້ ຊ່ອງສີ່ຫຼ່ຽມເດ້ພີ່ນ້ອງ. ບລັອກແກ້ວ. ບລັອກແກ້ວ ເອີ ໃສ່ບລັອກແກ້ວ. ແມ່ນ ເອົາ ເຮືອນມັນກໍຕ້ອງໃສ່ບລັອກແກ້ວແລ້ວ. ແມ່ນ ນັ້ນແຫຼະ ກໍມາຖາມໝູ່ຄູ່ນີ້ແຫຼະ ແຕ່ບາງຄົນ. ແມ່ນ ແຕ່ເຮືອນຊາຍພ້ານີ້ບໍ່ມີຕິ? ບໍ່ມີນ້ອງ ມີແຕ່ຊ່ອງລົມທຳມະດາ. ເອີ ແມ່ນ ເຮືອນຊາຍພ້ານີ້ບໍ່ມີ. ປົກກະຕິມັນກໍຕ້ອງໄດ້ໃສ່ຢູ່ແລ້ວ ຫ້ອງນອນ ຫ້ອງໂຖງພວກນີ້. ແມ່ນ ໃສ່ບລັອກແກ້ວ ມັນພໍກາງເວັນມັນແຈ້ງເດ້. ແຕ່ກໍເບິ່ງງົບເຮົານີ້ແຫຼະ ທາງບ່າວພັດໄຊເພິ່ນແລ້ວວຽກກໍໄປເບິ່ງນຳກັນ. ໂດຍ ກໍຍັງເຫຼືອອີກຫຼາຍມື້ຢູ່ເນາະ ສາມສີ່ມື້ເນາະ. ແມ່ນ ໂອ້ ຢ້ານເບິດທິດນະ. ຕີມີອີກທິດໜຶ່ງ ວ່າງ່າຍໆ. ແມ່ນແຫຼະ ກໍຟັງເບິ່ງ ມື້ນີ້ກໍຄັນວ່າມັນ ຫຼືວ່າຢາກຈະເຈາະໄປບໍ່? ບາງເທື່ອມື້ອື່ນມື້ຮືກໍຊິ ອາດຊິໄປເບິ່ງຢູ່. ໂດຍ ວ່າຊິຂຶ້ນໄປຫາສາຍຟ້າຢູ່ ບໍ່ໄດ້ໄປດົນແລ້ວ ຢ້ານອາຫານບຸນມີເບິດ ເປັນຫ່ວງບຸນມີ. ບັກບຸນມີບໍ່? ເປັນຫ່ວງຄືກັນ ຄົນກໍ ເປັນຫ່ວງນ້ອງເພິ່ນແຫຼະ ບໍ່ໄດ້ຂຶ້ນໄປດົນ ແລ້ວກໍ ໄປກໍໄປນຳກັນ ຂີ່ລົດຈັກຄືກັນດຽວນີ້ກະ ບໍ່ໄຫວລົດໃຫຍ່. ນ້ຳມັນກັນເນາະ ຈັກແນວໃດ ນ້ຳມັນລົງ ແຕ່ວ່າເງິນກໍໝົດບາດ ມັນລົດອຸກໃຈໂຕນີ້ບາດນີ້ພີ່ນ້ອງເອີຍ. ແຕ່ກີ້ລາວວ່າຕີນ້ຳມັນຂຶ້ນ ເອີ ແຕ່ກີ້ມີ ພໍມີເງິນແດ່ກໍຕີນ້ຳມັນຂຶ້ນ ບາດນີ້ນ້ຳມັນລົງ ລົດເງິນ ຢາກໄດ້ອັນນັ້ນນະ ຢາກໄດ້ຖັງແບບບາບີ ແຕ່ວ່າຂ້ອຍຊິໃສ່ເວັບຂ້ອຍ ແພງບໍ່? ຢູ່ສະຫວັນເດ້. ຈະໃສ່ເວັບຫຍັງ? ໃສ່ເວັບລົດແມ່ຂ້ອຍຫັ້ນແຫຼະ. ເດ້ ຂ້ອຍສັ່ງໃຫ້ ຂ້ອຍເຫັນຢູ່ ມີແຕ່ອັນ 500,000 ໜຶ່ງ 500,000 ມືສອງໄດ໋ ມືສອງ ເອີ ຢາກໄດ້ມືສອງ. ລົດຂ້ອຍກໍມີ ລົດຂ້ອຍກໍໃຊ້ວິບາກ. ເອີ ຢາກໄດ້ໃສ່ຖັງຫັ້ນແຫຼະ ພໍໄດ້ ດຽວຂ້ອຍສັ່ງໃຫ້ ໂທລະສັບ ຂ້ອຍເຫັນຢູ່ ໃສ່ອັນພວກອຸປະກອນ ເດ້ ຍາມຝົນເນາະ. ເພາະວ່າຄົນຫາມັດຢາມັນດອກ ແມ່ນ ເພາະວ່າເຮົາໄດ້ໃສ່ອຸປະກອນໃສ່ໄມ້ ແມ່ນແຫຼະ ໂທລະສັບຫັ້ນນະ. ຄົນໂຊຖິ້ມ ໄປແລ້ວເປີດບໍ່ຂຶ້ນ ໂອ້ຍ ເບິດເລີຍແນວຫາກິນ. ເວົ້າກໍບໍ່ແພ້ໝູ່ຊັ້ນເນາະ. ກໍ 500,000 ໜຶ່ງບໍ່? ສີ່ຫ້າແສນ ເຫັນ 500,000 ປາຍໆແຫຼະ ເຫັນເຂົາເຈົ້າລົງ ຄັນເຂົາຊິບໍ່ຂາຍແຫຼະ. ເອີ ຫາກເບິ່ງເນາະ ດຽວຂ້ອຍເບິ່ງໃຫ້ມື້ແລງ. ໂດຍ ດຽວປິດຄລິບເບິ່ງໃຫ້ກໍໄດ້. ໂດຍ ໄປ ໂອເຄ ພີ່ນ້ອງເອີຍ ຍືດຍາວເລີຍເນາະ ກະ ໂດຍ ທາງສາມໜຸ່ມກະຊິໄດ້ຂໍໂຕລ່ຳລາກ່ອນ ຈັກໜ້ອຍກະຊິປິດໄປອີກຕຳນານໜຸ່ມໜຶ່ງແລ້ວ ພີ່ນ້ອງເອີຍເນາະ. ແລ້ວງານຍັງມີງານຕໍ່ຢູ່ ບັດນີ້ເບິ່ງນີ້ ບາບີບໍ່? ເອີ ຈັກບັກໃດແຫຼະ ໄດ້ຍິນຢູ່ເດີ ມາຕົວະອັນ ເອີ ໄປໆ ໂອເຄ ໃຊ່ ບໍ່ໄດ້ປິດໄປໄວແທ້. ໄປແລ້ວ ເອົາ ປິດກໍປິດສາວ ເອີ ສະບາຍດີ ສະບາຍດີ.